ສະບາຍດີ ແລ້ວກໍສະຫວັດດີທຸກຄົນທີ່ກຳລັງຕິດຕາມຮັບຊົມເນາະ, ຍິນດີຕ້ອນຮັບສູ່ຊ່ອງອາຄານ້ອຍ. ວັນນີ້ຢູ່ກັບຂ້ອຍຄຳສີ ແລ້ວກໍ ມິໂຕອາຄາເກີວເດີທຸກຄົນ. ວັນນີ້ເຮົາມາເຮັດຫຍັງ? ກຳລັງຈະໄປເຮືອນມິໂຕເນາະ, ກຳລັງຈະໄປເຮືອນອັນນີ້. ຄືພໍດີນ້ອງເຂົາ ແລ້ວກໍຄົນແມ່ ອາມະ ອາພີ ນີ້ແມ່ຂອງມິໂຕເນາະ ໄປຢ້ຽມ ມາຢ້ຽມບ້ານ ມາຢ້ຽມພໍ່ ມາຢ້ຽມພໍ່ຂອງອາຄານ້ອຍນະຄະ. ຕອນນີ້ເຮົາຈະກັບໄປບ້ານນ້ອງມິໂຕເນາະ ໃຊ່ ໄປກິນສົ້ມຕຳ. ໃຊ່ ຄືຢູ່ໃນໝູ່ບ້ານດຽວກັນ ແຕ່ບໍ່ຄ່ອຍໄດ້ໄກເທົ່າໃດ ປະມານ 50 ແມັດ ເກີນ 50 ປະມານ 200 200 ແມັດເຫຼາະ? ປະມານ 200 ແມັດນະ. ຕອນນີ້ຊິກັບໄປຕຳສົ້ມຕຳກິນ ໂດນແລ້ວບໍ່ໄດ້ເຫັນກັນນະ. ແມ່ນ ມາ 2-3 ອາທິດແລ້ວເນາະ. ເກີນແລ້ວເຕ້ 2-3 ອາທິດ 3 ອາທິດ. ໂອເຄ ເຮົາເຈີກັນ ກຳລັງຍ່າງໄປ. ນີ້ຄືລືມບອກ ມື້ຄືນນີ້ຝົນຕົກເນາະ, ຝົນຕົກໃນຮອບ 7-8 ເດືອນ ແຮງ ຝົນຕົກແຮງ ແລ້ວກໍລົມແຮງ ຟ້າຮ້ອງ ກໍເລີຍວ່າເຮັດໃຫ້ ບໍ່ມີຂີ້ຝຸ່ນ. ແມ່ນ ບໍ່ມີຂີ້ຝຸ່ນ. ອັນນີ້ກໍຂໍ້ດີເນາະ ແຕ່ວ່າຂໍ້ເສຍກໍຫຼາຍສົມຄວນທຸກຄົນ ຫຼາຍມາກ ສົມຄວນມາກນະຄະ. ຄືຫຼັງຄາ ໄປເບິ່ງຫັ້ນ ເອົາເກາະຖ່າຍໃຫ້ເບິ່ງ ຫຼັງຄາຫັ້ນເດ້. ນີ້ເຫັນໄໝ ໂອ້ ຍຸງແມ່ນຊິນີ້ ຫຼັງຄາ ແມ່ນຫຼັງຄາປິວໝົດ ປິວເລີຍຈ້າ. ຫຼັງຄາປິວໝົດ ລົມແຮງໂພດເນາະ. ຄືນນີ້ກໍໜ້າຈະຕົກອີກ. ບໍ່ແມ່ນຄືນນີ້ແຫຼະຫັ້ນ ກຳລັງຕົກ ມາແລ້ວ. ນີ້ 5 ໂມງ 5 ໂມງແລງແລ້ວ. ເປ້ເປັນຫຍັງວະນີ້ ເປ້ໝາກມ່ວງມາ ໝາກມ່ວງ ແມ່ນແຫຼະ ໝາກມ່ວງ. ກໍຢາກກິນເບີຍ. ລົມແຮງມັນຕົກເນາະ ມັນຫຼົ່ນໝົດ. ແມ່ນ ແຕ່ວ່າສົດຊື່ນ ອາກາດສົດຊື່ນ. ໂອ້ຍ ລົມ. ອາກຶຫຶງຄື 15 ລ້ານ ມາແລ້ວ ໄດ້ຢູ່ນະ. ອັນນີ້ຫວາ? ໃຊ່ຫວາ ອາກຶຫຶງຄືຫຶງຄືເນາະ 15 ລ້ານ ຄັນມັນພຽງພໍດີ. ອາຍຸ ມີຢາມີເສື້ອພຽ ອາສວາ ມີນຳ ນຳຢູ່ວ່າເສື້ອໄຜ່ຫອຍ. ມັນ ໂຮງຮຽນຕົວເພຍາຢູ່ ອາຍຸມີຢາມີເສື້ອ ລູກຢາ. ອັນນີ້ຕິ ດິນລາວນະ ບໍ່ແມ່ນທາງນີ້. ທາງນີ້ ເຂົາຊິຂາຍ 15 ລ້ານ. ໂອ້ ແຕ່ວ່າຢູ່ ເອົາເລາະ ຈະເກີນແລ້ວກໍຂາຍ ອາດຈະອ່ອນເລີຍເນາະ. ແນ່ ໝາກມ່ວງບ້ານມິໂຕ້ເນາະ ຄືຖ້າໃຜຈຳໄດ້ ເມື່ອປະມານ 1 ເດືອນທີ່ແລ້ວ ເຮົາມາເກັບ ຕອນເຮົາມາເກັບຕອນນັ້ນນ້ອຍໆໜຶ່ງ ດຽວນີ້ໃຫຍ່ລະ. ຄືໃນມື້ຄືນນີ້ຝົນຕົກກໍຫຼົ່ນໝົດເວີຍ. ນີ້ມາເຖິງບ້ານມິໂຕ້ລະ ດຽວນີ້ເຮົາຊິຕຳສົ້ມກິນເນາະ ມິໂຕ້ເນາະ. ໃຊ່ຄ່ະ. ຄິດຮອດບໍ່? ບໍ່ເຫັນກັນດົນ. ຄິດຮອດເນາະ ເພາະວ່າບໍ່ເຫັນກັນດົນ ແລ້ວກໍທີ່ສຳຄັນກໍຄືອ້າຍຄຳສີເນາະ ອາຄານ້ອຍເນາະ ເຂົາກຳລັງປະສົບໄພກັບຫຼາຍໆບັນຫາເນາະ ກໍເລີຍວ່າເປັນຫ່ວງລາວແດ່ ປະມານນັ້ນແຫຼະທຸກຄົນ. ດຽວ ຫຼາຍຄົນມັກເວົ້າວ່າ ອ້າຍມັກຈັບແບບນີ້ ເປັນຄົນເຈົ້າຊູ້. ຄວາມຈິງຂ້ອຍເປັນຄົນແບບ ຢາກໃຫ້ຄົນທີ່ເຂົ້າມາແບບວ່າ ແບບເປັນກັນເອງຫັ້ນນະ. ແມ່ນ. ຫຼາຍຄົນເບິ່ງວ່າ ທີ່ສຳຄັນກໍຄືອ້າຍເພິ່ນເອັນເຕີເທນເນາະທຸກຄົນ. ກໍຫຼາຍຄົນຄິດວ່າເປັນຄົນເຈົ້າຊູ້ ຄວາມຈິງແບບເປັນຄົນອັດທະຍາໄສແບບ ຢາກໃຫ້ຄົນບໍ່ໃຫ້ເກງໃຈກັນຫັ້ນນະ. ນີ້ກິນສົ້ມຕຳ ບໍ່ແມ່ນກິນສົ້ມຕຳລະ ຕຳແຈ່ວ ແຈ່ວຂີງເນາະ. ແຈ່ວຂີງ ໂດຍ ແຈ່ວຂີງນີ້ ແລ້ວກໍນີ້ແຫຼະ ຜ່າໝາກມ່ວງ ແລ້ວກິນແບບນີ້ເລີຍ. ນີ້ ເຈົ້າບ້ານ ເຈົ້າບ້ານຄ່ະ. ເປັນຈັ່ງໃດ? ເປັນຈັ່ງໃດ? ລອງຊີມເບິ່ງ. ອັນນີ້ຄືຝີມືອ້າຍຄຳສີເນາະ ລົດຊາດມັນກໍຈະເຄັມໆໜ້ອຍໜຶ່ງທຸກຄົນ ມີຂີ້ເລັບມືໜ້ອຍໜຶ່ງເນາະ. ບໍ່ມີ ບໍ່ມີ ສະອາດ. ຢາກ ເອີຍ ມີຕົວບໍ່ຢາກອອກກ້ອງ ເປັນມືກ້ອງໃຫ້ກໍໄດ້. ມາ ເຂົາບອກວ່າເວລາກິນ ກິນແມ່ນຫຍັງນະ ບໍ່ຕ້ອງຄ້ຽວດັງ ເຂົາວ່າຢ່າງນີ້. ຖ້າຊິບໍ່ເປັນຫຍັງເນາະ ບໍ່ຖື ບໍ່ຖື ບໍ່ຮູ້ ບໍ່ຮູ້ຄືບໍ່ຜິດເນາະ. ບໍ່ຖື. ນີ້ຄືແຈ່ວຂີງ. ມື້ນີ້ແຊບເດ້ເນາະ. ດົນແລ້ວເນາະ ເຮົາບໍ່ກິນນຳກັນ. ວັນທີເທົ່າໃດເຮົາກິນ? ບໍ່ຈື່ ດົນເຕີບ. ມື້ເຮົາກິນສົ້ມ ໄມ່ ຈຳໄມ່ໄດ້ຄ່ະ. ໄປເບິ່ງວິດີໂອຮູ້ແຫຼະ. ບໍ່ຈື່. FC ເຂົາບອກວ່າຄິດຮອດມິໂຕ້ ຄິດຮອດຄືກັນ. ຄິດຮອດຄືກັນ. ໃຜກໍຄິດຮອດຄືກັນ. ຄິດຮອດໝົດ ຄິດຮອດເດີ ຄິດຮອດຄືກັນ. ຄືແບບບໍ່ມີຄົນມາຊວນ ດຽວນີ້ນີ້ ເລື່ອງສົ້ມມັນນະ ບໍ່ຄ່ອຍມັກກິນໄດ້ນະ. ອັນນີ້ມັກກິນສົ້ມ. ອັນນີ້ບໍ່ມັກກິນ. ດຽວ ຕົວເມຍຈະເສືອສີໄດ້ດ້ວຍ ຂາດສົ້ມຫຼາຍກໍບໍ່ດີນີ້. ຄອມໂບອາເກົ່ານີ້ຫວາ? ເອີ ແລ້ວກໍໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ ຄືຕອນນີ້ເຮົາກິນສົ້ມໄປພ້ອມ ທຳງານໄປພ້ອມ. ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ ເກົ້າຕິ. ຮອດແປດ ຄືຊ່ອງຢູທູບຂອງນ້ອງເຂົາຮອດ ມີຄົນຕິດຕາມຮອດ 10,000 ຄົນແລ້ວເນາະ ດຽວນີ້ເນາະ. ແລ້ວກໍເວລາກໍຜ່ານແລ້ວ ດຽວນີ້ເຮົາຊິເປີດ ເປີດສ້າງລາຍໄດ້ ເປີດສ້າງລາຍໄດ້ ເສີມອັນ Google AdSense ເນາະ ເພື່ອຮັບພິນ. ກຳລັງມາບອກນ້ອງເຂົາຢູ່. ເສີມໄດ້ບໍ່? ໃຫ້ເຂົາເບິ່ງອີເມວ. ອັນໂຕນີ້ແຫຼະ ໂຕເຊື່ອມຕໍ່ຢູ່ ອັນນັ້ນນະ ຢູທູບນະ ບໍ່ແມ່ນເຕ້? ແມ່ນໆໆ. ຕ້ອງໃຊ້ໂຕ ອັນ ຕ້ອງຈື່ວ່າໂຕໃດເຮົາເຊື່ອມຕໍ່. ມັນມາຢາຍພີ. ກຳລັງທຳອະໄລຢູ່ຄະ? ກຳລັງທຳງານຄັບ ທຳງານ ທຳງານໃຫ້ນ້ອງມິໂຕ້. ດຽວນີ້ອາຄານ້ອຍກຳລັງເຮັດວຽກໃຫ້ມິໂຕ້ເນາະ. ວຽກແມ່ນຫຍັງກໍບໍ່ຈັກ. ວຽກແມ່ນຫຍັງກໍບໍ່ຈັກເນາະ. ເຮົາຕ້ອງ ອັນນີ້ຄືສະໄຕລ໌ໃຊ່ໄໝຄະ? ສະໄຕລ໌ ກໍບໍ່ຄ່ອຍເຫັນດີເນາະ ຄືຕາເວັນກຳລັງຈະຕົກດິນຫັ້ນ ແດງໆ ແຕ່ວ່າມັນກາຍໂພດ ພໍດີວ່າເປັນກ້ອງໂກໂປຣ ແລ້ວກໍບໍ່ສາມາດຊູມເຂົ້າໄປໄດ້. ຕອນນີ້ກຳລັງທຳງານ ກຳລັງທຳງານ ກິນສົ້ມໄປພ້ອມ. ທຳງານໃຫ້ມິໂຕ້ເນາະ. ກິນສົ້ມໄປພ້ອມ. ມິໂຕ້ໄປທາງເຮັດນີ້. ສົ້ມແຮງ. ຊິບໍ່ກັບບ້ານເລີຍຕິມື້ນີ້? ບໍ່ກັບ ບໍ່ກັບ ກິນເຂົ້າຢູ່ນີ້ເລີຍ. ດຽວເຮົາແຕ່ງກິນນຳກັນເນາະ. ແຕ່ງຫວາ? ໂອເຄ. ຄືຕອນນີ້ເຮົາເມົາໄດ້ທຳງານຢູ່ ແລ້ວກໍກິນເຂົ້າແລງເນາະ ນຳຫຼັງເຂົາ. ນີ້ຍັງນ້ອງມິໂຕ້ກັບເຮົາ. ອັນນີ້ຢູ່ບ້ານຂອງມິໂຕ້ເດີ. ນີ້ ຕອນນີ້ນ້ອງເຂົາຈະຈືນຂຽດ. ຂຽດແຫ້ງເນາະທຸກຄົນເນາະ. ຂຽດແຫ້ງ. ຜູ້ໃດໄປໃຕ້ຫວາ? ກໍຖືກຄ່ະ. ເອົານ້ຳມັນໃສ່ໄໝ? ອັນບູແຫ້ງລະ. ເອົາກໍ ສະບາຍ. ເອົານ້ຳມັນໃສ່ລ້າງມື. ເອີ ພໍ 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 ພໍລະ. ຢ່າປ່ອຍ ຈືນໂຕຂຽດເດີພີ່ນ້ອງ. ໃຫ້ມັນຮ້ອນໆກ່ອນນະ. ໃຫ້ມັນຮ້ອນ. ລົດທູໄປໃຕ້ຫວາ? ອັນນີ້ຄືຂຽດ ຂຽດແຫ້ງ ນ້ອງແຊລາຂອງມິໂຕ້ໄປໃຕ້. ໃຊ່ ຄືຊ່ວງໜ້າຝົນ ພໍດີຝົນຕົກເນາະ ດຽວນີ້ເນາະ ມັນໜ້າຈະອອກຫຼາຍຢູ່. ໃສ່ເດີ. ໂອ້ ນ້ຳມັນຍັງບໍ່ຮ້ອນເທື່ອ. ບໍ່ເປັນຫຍັງ. ນ້ຳມັນຍັງໄມ່ຮ້ອນນະຄະ. ຄືມີຄົນຖາມວ່າພໍ່ມິໂຕ້ໄປໃສ? ພໍ່ມິໂຕ້ເສຍໄປດົນແລ້ວເນາະ ເສຍໄປຕັ້ງແຕ່ ແມ່ນ ຕອນ ຫຼາຍຄົນ ມີຫຼາຍຄົນຖາມເນາະ ຄືບໍ່ຖ່າຍຄລິບນຳແມ່ ນຳພໍ່ແດ່ ຄືມິໂຕ້ບໍ່ມີພໍ່ເນາະ ເພາະມິໂຕ້ກໍເສຍໄປດົນແລ້ວ. ເສຍໄປໄດ້ປີໃດ? ຕັ້ງແຕ່ອັນນີ້ ຕັ້ງແຕ່ມິໂຕ້ອາຍຸ 11 ປີເນາະ. ຕັ້ງແຕ່ມິໂຕ້ອາຍຸ 11 ປີ ຕອນນີ້ 20 ກວ່າ. ແມ່ນ 20 ກວ່າໆແລ້ວ ຄືພໍ່ເສຍແຕ່ດົນໆ ດົນໆ ຄືແບບເຄິ່ງໜຶ່ງຂອງຊີວິດແລ້ວນະ ທີ່ບໍ່ມີພໍ່ ຄືແບບເຄິ່ງໆ. ຖືວ່າແມ່ນີ້ເປັນຄົນເກັ່ງເນາະ. ໃຊ່ ແມ່ເປັນຄົນເກັ່ງ ຄືລ້ຽງລູກສີ່ຄົນໄດ້ສະບາຍຄົນດຽວ. ແມ່ນ. ແລ້ວກໍລູກຄົນໃດຜູ້ໃດກໍຮຽນຈົບໝົດ ໄປຮຽນຈົບໝົດເນາະ ຖືວ່າເກັ່ງ ເປັນຜູ້ຍິງຜູ້ໜຶ່ງທີ່ເກັ່ງທີ່ສຸດເລີຍ ຍັງຍ້ອງທຸກວັນ. ແມ່ນ ແລ້ວກໍອັນນີ້ກໍເບິ່ງແມ່ເປັນແບບ ເປັນ ເຂົາເອີ້ນວ່າຈັ່ງໃດ ເປັນໄອດອລ ເປັນໄອດອລ ເປັນແບບຢ່າງທີ່ດີ. ແມ່ນ. ຖ້າເປັນຜູ້ຍິງຜູ້ຄົນອື່ນເນາະ ຄືຜົວເສຍຕັ້ງແຕ່ຄົນແບບອາຍຸຊ່ວງ 30 ປາຍໆເນາະ ແມ່ນ ໜ້າຈະໄປເອົາຜົວໃໝ່. ຕອນນັ້ນແມ່ 41 ປີ ບໍ່ຮອດເດ ແມ່ ຫຼືບໍ່ ບໍ່ຮອດ ບໍ່ຮອດ ເນາະ ເດືອນຕໍ່ ເບເຊີ ເບເຊີ ແມ່ລະນຳ ນຳ ນຳໄຮ ນຳໄຮອະ ນຳບາ ນຳບາທີ່ຈະເດີນບຸນເມີຍດອກ ຈັກລະບາຈີນ ເຮີນບາຈີນ ເຮີນບາ ເຮີນບາເມີຍ ເຮີນບາເມີຍ. ຕອນນັ້ນແມ່ຍັງງາມໆຢູ່ເນາະ ຕອນພໍ່ເສຍ ຊ່ວງພໍ່ເສຍປະມານ 30 ກວ່າໆເນາະ ຖ້າເປັນຄົນອື່ນນະ ຫຼືວ່າບ່ອນອື່ນນະ ແບບໜ້າຈະໄປເອົາ ໄປແຕ່ງງານໃໝ່ອະ ແຕ່ວ່າ ແຕ່ວ່າແມ່ເລືອກທີ່ຈະຢູ່ກັບລູກ ເພາະວ່າແມ່ຄິດວ່າ ຖ້າເອົາຜົວນະ ຜົວຈະບໍ່ຮັກລູກຕົວເອງ ແລ້ວກໍຫຼາຍໆຢ່າງ ຄືແບບ ອາກໍເຄີຍຮູ້ບໍ່ ຄືແບບ ພໍສົມມຸດເອົາຜົວ ແລ້ວກໍຜົວເສຍ ແລ້ວກໍຕົວເອງມີລູກສາວ ໄປເອົາຜົວໃໝ່ ຜົວຫັ້ນຈະເຮັດບໍ່ດີກັບລູກສາວຕົວເອງ. ແມ່ຄິດຫຼາຍໆຢ່າງ ເປັນຫ່ວງເນາະ ເລືອກທີ່ຈະລ້ຽງລູກ ເລືອກທີ່ຈະຢູ່ນຳລູກ ເພາະວ່າຫວັງວ່າມື້ໜຶ່ງອາດຈະເປັນວັນຂອງລາວ. ແມ່ເຄີຍເວົ້າສູ່ຟັງນັ້ນ. ແລ້ວກໍສັນກໍໂຕແລ້ວຄ່ະ ໂຕແລ້ວເນາະ ໂຕໝົດແລ້ວນະ ໂຕໝົດແລ້ວ ບໍ່ມີອັນໃດທີ່ຈະເປັນຫ່ວງລະ. ຕໍ່ໄປກໍມີແຕ່ເບິ່ງດູແລແມ່. ແມ່ນ ພະຍາຍາມຢູ່ເນາະ ມີໂຕກໍກຳລັງພະຍາຍາມຢູ່. ດຽວອີກ 3 ເດືອນກໍຈົບແລ້ວເນາະ. ແມ່ນ ສຸກແລ້ວບໍ່ນີ້? ອີກຈັກໜ້ອຍໜຶ່ງເນາະ ອີກນິດໜຶ່ງ ໃຫ້ມັນແຫ້ງໆ. ແລ້ວເຂົາຍັງວ່າໃດກໍ ຄືແບບຢາກໃຫ້ສອນພາສາອາຄາວັນລະຄຳ ເຮົາຈະສອນແມ່ນຫຍັງດີມື້ນີ້? ອໍ ພາສາອາຄາວັນລະຄຳ ຄື ແມ່ນ ຄຳວ່າຂຽດນີ້ ຂຽດເນາະ ຕົວຂຽດເນາະ ຫາພາເດີ ຫາພາ ແຕ່ວ່າຫາພາ ຫາພາ ມັນຈະມີ ຄືພາສາອາຄາ ຄຳວ່າອັນກົບກັບຂຽດນີ້ເອີ້ນຄ້າຍໆກັນເນາະ. ແມ່ນ ຫາພາເໝືອນກັນ ແຕ່ວ່າເຮົາຈະແຍກແບບວ່າຫາພາ ຂຽດ ຈັ່ງໃດວະ ເອີ້ນຫາພາເລີຍແມ່ນບໍ່? ຫາພາ ຫາພາ ຫາພາເລີຍ ຫາພາ ແຕ່ຖ້າຄືຕົວກົບ ເຂົາກໍຫາພາຕົວກົບ ເຂົາກໍຈະເອີ້ນແນວນັ້ນ ຄັນຖ້າໂຕໃຫຍ່ເນາະ ແຕ່ຖ້າໂຕນ້ອຍຕົວນີ້ເຂົາກໍເອີ້ນລວມໆຄືຫາພາເລີຍ. Tiếng Việt của cái gì? Ếch à? Không phải ếch đâu. Ếch, ếch, ếch. ແມ່ນແລ້ວ ແມ່ນແລ້ວ ຄືແບບເຫຼົ້າເອັກຊີ້ ເຂົາກໍເອີ້ນວ່າຈຸ່ມກົບ ກໍເອັກ. Con ếch, con ếch ພາສາຫວຽດນາມ. Con ếch ຄືພາສາຫວຽດນາມ ຄືເຮົາຈະປົນພາສາຫວຽດນາມ ພາສາອາຄາ ພາສາລາວ ພາສາໄທ ປົນໆກັນໄປເນາະ. ແມ່ນ ເປັນພາສາທີ່ເວົ້າໄດ້ໜ້ອຍໜຶ່ງເນາະ. ພໍລະຕິກໍ ໄດ້ລະ ໜ້າຈະໄດ້ ທອດ ຄືຄົນແມ່ຂອງມີໂຕ້ ແລ້ວກໍພີ່ສາວ ແລ້ວກໍພີ່ເຂີຍເຂົາໄປງານ ໄປບ້ານ ໄປງານ ຜູກແຂນອະ ແມ່ນຫຍັງ? ບໍ່ ອຸໂມຈາເລີຍ ຮະ? ສູດເຮືອນເນາະທຸກຄົນ ຈະມີພິທີອັນໜຶ່ງແບບຂອງອາຄາເນາະ. ແມ່ນ ຄ້າຍໆຄືສູດເຮືອນ ຄືຄ້າຍໆຄືສູດເຮືອນນັ້ນລະ ແຕ່ວ່າບໍ່ມີພະ. ສູດເຮືອນແບບບໍ່ມີພະເນາະທຸກຄົນ. ໄປພິທີ ທຳພິທີອະໄລສັກຢ່າງໜຶ່ງໃນບ້ານຂອງຍາດໆເນາະ ກໍເລີຍໄປ. ແລ້ວຕອນນີ້ມີແຕ່ເຮົາສອງຄົນຢູ່ເຮືອນບໍ? ມີນ້ອງຊາຍ ນ້ອງຊາຍອີກຄົນ. ນີ້ຄ່ະ ມາກິນ ກິນເຂົ້າ ວັນນີ້ກິນເຂົ້າ. ໂອ້ ນີ້ ຕອນນີ້ເຮົາຊິກິນເຂົ້າເນາະ ສອງຄົນ ຈະມີປາປີ້ງ ແລ້ວກໍຈືນຂຽດ ແລ້ວກໍຍອດຂ່າ ບໍ່ແມ່ນ ແມ່ນ ໜໍ່ຂ່າ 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 ແລ້ວກໍນີ້ຄືເນື້ອໝູປ່າແກງໃສ່ອັນ ເດີພິວ ບໍ່ແມ່ນເດີພິວ ເດີພິວ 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 ເດີພິວເນາະ ພາສາອາຄາຮຽກວ່າເດີພິວ ມັນຈະເປັນ ບໍ່ຮູ້ພາສາລາວ ເວລາມັນອອກດອກນະ ເປັນສີຂາວໆ ສີຂາວໆ ງາມ ຄືດອກຊາກຸລະເນາະ ຄືດອກຊາກຸລະ ຊາກຸລະປ່າ. ແລ້ວກໍ ກິນເຂົ້າຄ່ະ ກິນກັບມີໂຕ້ ກິນເຂົ້າເຈົ້ານີ້ສຸດຍອດເລີຍ. ນີ້ແຫຼະບັນຍາກາດບ້ານໆຢູ່ ເຮົາບໍ່ຕ້ອງໄປໂຫຍຫາແມ່ນຫຍັງດອກ. ແມ່ນ ຢູ່ທີ່ກໍມີຄວາມສຸກດີເນາະ ມີຄວາມສຸກມາກຄ່ະ. ຄືຂໍ້ດີຂອງຄົນໄວລຸ້ນໄວໜຸ່ມແບບລຸ້ນເຮົານະ ເຮົາໄດ້ໄປເຫັນແບບສອງ ສອງສັງຄົມ ສອງສັງຄົມເນາະ ສັງຄົມໃນເມືອງ ແລ້ວກໍສັງຄົມບ້ານນອກແບບນີ້ ແລ້ວກໍເຮົາ ຊົນນະບົດ ໂອກາດເຮົາຈະໄປມັກໃຊ້ຊີວິດແບບໃດ ເຮົາມີໂອກາດເລືອກໄດ້ຄືກັນ. ແມ່ນໆ ເພາະວ່າເຮົາໄດ້ຮຽນຮູ້ເນາະ ຮຽນຮູ້ ຖ້າເຮົາຢາກໄປທຳງານຢູ່ໃນເມືອງ ເຮົາກໍມີສັກກະຍະພາບພໍທີ່ຈະໄປຢູ່ໃນເມືອງໄດ້. ແມ່ນ ແຕ່ວ່າຖ້າເຮົາ ເຮົາສາມາດປັບສັງຄົມຢູ່ຫັ້ນໄດ້ ຖ້າເຮົາຢູ່ໃນເມືອງ ເຮົາເບື່ອແລ້ວ ເຮົາກັບມາຢູ່ບ້ານກໍໄດ້ເນາະ. ແມ່ນ ຖືວ່າເຮົາ ຖືວ່າມີໂອກາດເຫຼືອກັບຄົນອື່ນໆ ຖ້າທຽບກັບຄົນໃນໝູ່ບ້ານ ແບບວ່າຄົນເມື່ອກ່ອນເນາະ ແມ່ນ ເຂົາບໍ່ໄດ້ຮັບການສຶກສາ. ໂອ້ ເຂີນ ເຂີນໃຫ້ຄຳສິງ ຕົກ ຢຽດຕົກເນາະທຸກຄົນ. ບໍ່ເປັນ ເຂີນ ຄືມິໂຕ້ກໍເຫັນຫຼາຍໆຄອມເມັນວ່າ ມິໂຕ້ກັບອ້າຍຄຳສີລົມກັນບໍ່ ເປັນແຟນກັນບໍ່ ອີ່ຫຍັງປະມານນີ້ ຄືແບບອ້າຍຄຳສີຕອບເຂົາເຈົ້າເດີ. ເຮົານີ້ມາກກວ່າແບບຊິເປັນແຟນກັນນະ ເຮົາ ແມ່ນ ບໍ່ເຖິງຂັ້ນແບບ ຄືເຮົາບໍ່ໄດ້ເປັນຍາດກັນເປັນຫຍັງ ແຕ່ວ່າເຮົາແບບສະໜິດສະໜົມກັນນະ ທັງພໍ່ທັງ ຮູ້ຈັກກັນມາຫຼາຍດົນເນາະ ທັງຍາດໆທັງໝົດເລີຍ ເຮົາຮູ້ຈັກກັນ ເຮົາແບ່ງປັນກັນ ໄປມາຫາສູ່ກັນ. ແມ່ນ. ມາຢູ່ພີ້ກໍຄືເຮົາເປັນຄົນ ລືມບອກເນາະ ຂ້ອຍເປັນຄົນ ບໍ່ໄດ້ແມ່ນເປັນຄົນພື້ນທີ່ນີ້ ມາອາໄສບ້ານເຂົານີ້ ມາຢູ່ນຳເຂົາ. ບໍ່ແມ່ນບ້ານອັນນີ້ເນາະ ບ້ານໂພນສະຫວ່າງເນາະ ບ້ານຂອງຫຼາຍໆຄົນ. ມີແມ່ນຫຍັງກໍແບບເພິ່ງພາກັນນະ ເຮົາເລີຍຈຸດວ່າເປັນແຟນກັນແລ້ວເນາະ. ແມ່ນ. ມາກກວ່າເປັນແຟນກັນ. ໃຊ່. ແລ້ວກໍອີກຢ່າງທີ່ມັກນິດໄສຄືເຮົາ ນິດໄສເຮົາຄ້າຍໆກັນ. ແມ່ນ. ວິທີການ ມະນຸດສຳພັນດີ ວິທີການຄິດ ວິທີການແບບຫຼາຍໆຢ່າງນະ ມັນເຂົ້າກັນລົງຕົວ. ອ້າຍຄຳສີເປັນຄົນມະນຸດສຳພັນດີເນາະ ມິໂຕ້ກໍຄືກັນ ເປັນຄົນມະນຸດສຳພັນດີ. ແລ້ວ ລົມກັບໃຜກໍໄດ້. ແບບບາງຄົນກໍບໍ່ຮູ້ວ່າ ອ້າຍເປັນຄົນເຈົ້າຊູ້ບໍ່ ແມ່ນບໍ່ ຄວາມຈິງ. ແມ່ນ. ອ້າຍຄຳສີບໍ່ໄດ້ເປັນຄົນເຈົ້າຊູ້ ແຕ່ວ່າລາວເປັນຄົນແບບເອັນເຕີເທນຄ່ະ ເອັນເຕີເທນ ຄືແບບເປັນຄົນເບິ່ງເປັນມິດກັບທຸກໆຄົນເນາະ. ເວລາ ເວົ້າງ່າຍໆ ເວລາແບບຊິເຂົ້າຫາແບບຄົນທີ່ບໍ່ເຄີຍຮູ້ຈັກນະ ອ້າຍຢ້ານເຂົາແບບຊິອາຍຊິເຂີນກັນນະ ເຮັດຫຍັງບໍ່ຖືກ ແລ້ວກໍເຮັດແບບວ່າເຄີຍຮູ້ຈັກກັນມາດົນແລ້ວ. ປະມານນີ້ ເຂົ້າໄປ ບາງຄົນບໍ່ຮູ້ກໍວ່າເປັນຄົນເຈົ້າຊູ້ ປະມານນີ້. ແຊບບໍ່? ແຊບ ຢາກເຄັມເກືອໜ້ອຍໜຶ່ງບໍ່? ພໍດີ. ເຮີ ໄປເອົາປານີ້ມາແຕ່ໃສ? ຊື້ຫວາ? ມັນນີ້ປາຫ້ວຍເນາະ. ປາຫ້ວຍເນາະ. ປາຫ້ວຍຄ່ະ. ອັນນີ້ກິນເຂົ້າຈິງໆຈັງໆ ຝອຍໄປພ້ອມ ຊິຝອຍສັກ 30 ນາທີ. 50 ນາທີ. ດຽວອີກບໍ່ດົນນ້ອງເຂົາກໍຊິກັບແລ້ວ ຄັນໂຄວິດຫາຍແລ້ວ. ຕາມການແຈ້ງມາຂອງໂຮງຮຽນຄື ລໍແຈ້ງການ. ເຂົາເຈົ້າແຈ້ງມາແລ້ວໃຫ້ພັກ 14 ມື້ ພັກອີກ 14 ມື້ ແລ້ວກໍຄັນເປັນໄປແນວໃດເຂົາຊິແຈ້ງຄືນອີກຕາມຫຼັງ. ຢູ່ອັນເຕຍບັກຫວາ? ບໍ່ແມ່ນຕິ? ແມ່ນ ເຕຍບັກ. ມະຫາໄລເຕຍບັກຫວຽດນາມ. ເຕຍບັກແປວ່າພາກເໜືອ. ມະຫາໄລພາກເໜືອຂອງຫວຽດນາມ. ແມ່ນ ເຕຍບັກ University ເດີທຸກຄົນ ຄັນຖ້າໄປກໍແຊັດຫາມິໂຕ້ໄດ້ເນາະ ມິໂຕ້ພາທ່ຽວໄດ້. ຫວຽດນາມເນາະ ເຕຍບັກ University. ເອີ ຄືຫຍັງ ບໍ່ໄດ້ກິນ ມັນຕາຍ ຮ້ອນມາ. ຮັບໃບປະກັນໃນອີໂກເດ້. ຢູ່ມາ ດຽວຊິພາມີຍາໄປ ມີລົດຕູ້ເດ້ ຄັນລົດຕູ້ກັບມາ. ລົດຕູ້ເດ້ ມີຍາເດ້ ເຄີຍເດ້ ໄປສະຫຼອງ. ຄືແບບ ຄັນຖ້າເຮົາພາດໂອກາດໂຕນີ້ໄປ ເຮົາຈະບໍ່ມີໂອກາດແລ້ວ. ແມ່ນ ເກັບໄວ້ເປັນຄວາມຊົງຈຳດີໆ. ແມ່ນ. ອັນນີ້ໝູປ່ານີ້ໄປເອົານຳອັນນັ້ນເດ້ ເຂົາ ປາທະລະເບຍເດ້. ບໍ່ ຊື້ນຳເອົາ ກໍໄດ້ຫວາ? ຊື້ນຳເພຍຈາ. ເຂົາໄດ້ ຮະ? ເຂົາໄດ້ຫວາ? ເຂົາໄດ້. ຜັກອັນນີ້ນະ ຄັນມັກມາເກັບໄດ້ ເອົາກໍຫຼາຍໆ. ປີນີ້ອີ່ແມ່ບໍ່ໄດ້ຕັດເດ້. ຢູ່ລະ ມົກໃສ່ອັນ ມົກໃສ່ອັນນັ້ນກໍແຊບຄືກັນນະນີ້ ມົກເອົານະ. ຕຶບຊ່ວຍແຍະ. ມື້ໜ້າລະມາເກັບກິນ. ດຽວຫາເວລາວ່າງໆໄປເຂົ້າປ່າ ໄປເຮັດອາຫານຫຍັງກິນນະ. ມື້ອື່ນມື້ຮືເນາະ. ເນາະ ຄືລືມບອກເຮົາ ມື້ໜຶ່ງນີ້ເຮົາເຮັດຮ້ອຍຢ່າງພັນແນວ ແຕ່ວ່າບໍ່ໄດ້ຖ່າຍຄລິບເນາະ. ແມ່ນ. ແບບຊິຕັ້ງໃຈໄປຖ່າຍຄລິບເລ່ນໆ ຈັ່ງໃດ ບໍ່ຄ່ອຍໄດ້ໄປ ຄັນບໍ່ມີວຽກມີຫຍັງ. ແມ່ນ. ດຽວຊິຫາໂອກາດໄປ. ໄປນ້ຳຂອງຫຼືໄປນ້ຳຕົກດີ? ໄປນ້ຳຕົກດີກວ່າກໍ ນ້ຳຕົກເອີ ເນາະ. ນ້ຳຂອງນີ້ເຮົາແບບໄປຫຼາຍເທື່ອແລ້ວ ແລ້ວກໍເຮົາກໍໄດ້ຖ່າຍຄລິບລົງແລ້ວແມ່ນບໍ່? ແມ່ນໆ. ເຮົາຊິໄປ ເຮົາຊິພາທຸກຄົນໄປ ນ້ຳຕົກຕາດ ນ້ຳຕົກ ສະຖານທີ່ງາມໆ. ຍັງມີບໍ່ນ້ຳຮ້ອນອີກ. ບໍ່ນ້ຳຮ້ອນ ໄກໂພດ ໄກໜ້ອຍໜຶ່ງ. ດຽວຖ້າມີໂອກາດຈະພາໄປທີ່ວ່າມັນມີບໍ່ນ້ຳຮ້ອນເນາະ ຝັ່ງອັນນີ້ ອອກຈາກໝູ່ບ້ານນີ້ໄປປະມານ 40 ກວ່າກິໂລ ຈະໄປຣີວິວ ດຽວຖ້າມີໂອກາດ ເອົາໄຂ່ໄປຕົ້ມເນາະ ສຸກ. ເອົາໜໍ່ໄປຕົ້ມ ເອົາຫຍັງໄປຕົ້ມສຸກໝົດ. ປານີ້ແຊບເລີຍ. ຂົມໜ້ອຍໜຶ່ງ ບໍ່ຂົມນະ. ບໍ່ ນ້ຳຂອງອາສັງບໍ່ຫຍັງ. ອາກະເດືອຍ ຊື້ນຳເຂົາ. ນີ້ນາງໃຜທີ່ບໍ່ເຄີຍມານະ ໂຕແຫ້ງນະ ເຮົາຊິແຕ່ງເຮັດເມນູຖ່າຍຄລິບຢູ່ເດີ. ບໍ່ແມ່ນອັນຊື້ຕິ ອັນຊື້ໜ້າຈະໝົດແລ້ວ ອັນນີ້ແມ່ນຂອງອາລີເຂົານະ. ອໍ ອັນຊື້ຍາວກວ່ານີ້ ເອົາມາງອກກວ່າ ມາຊາລໍ. ເອົາມືຈົກນະ. ສະບາຍໆໂລດ. ຍັງບໍ່ທັນອາບ ອັນນີ້ໄປ ມີໂຕມາບ້ານແຕ່ຕອນ 3 ໂມງ. ແມ່ນ. ມາເບິ່ງຄຸນພໍ່ ແລ້ວກໍກັບແມ່ເນາະ ມາກັບແມ່. ດີໜ້ອຍໜຶ່ງ ນ້ອງນີ້ມີນ້ຳມາໃນ. ອາບຢູ່ນີ້ໄປແມ່ນກໍ ບໍ່ເປັນຫຍັງ. ເອ ຈະໄປອາບຢູ່ພຸ້ນ. ໄປຮອດຢູ່ພຸ້ນໄປອາບຢູ່ໃສ? ມາອາບຢູ່ນີ້ອີກ. ສະບາຍ. ຕາຍ. ເບິ່ງຜູ້ສາວອາບນ້ຳ ຜູ້ສາວນ້ອຍ. ອາບຢູ່ນີ້ໄປເລີຍ ບໍ່ສະບາຍນະ. ສະບາຍ ອາຍມີໂຕນະ. ຢ້ານມີໂຕຈອບເບິ່ງ. ຄືມື້ນັ້ນຫັ້ນ ອັນນັ້ນນ້ອງແກ້ງຊື່ ໆ ເວົ້າຢອກ. ຄືມື້ນັ້ນອ້າຍຄຳສີວ່າອາບນ້ຳຢູ່ເຮືອນມີໂຕເນາະ ແລ້ວກໍມີໂຕກໍເຮັດທຳທ່າລັກເບິ່ງ ລັກໄປແບບເຂີນ. ຄືຊ່ວງນີ້ມັນແຫ້ງແລ້ງ ບໍ່ມີຝົນ ຝົນບໍ່ຕົກ ແລ້ວກໍໄມ່ມີນ້ຳໃຊ້ ໄມ່ມີນ້ຳໃຊ້. ໄມ່ມີນ້ຳໃຊ້. ແມ່ດ່າຢູ່. ແຕ່ວ່າພໍດີບ້ານນ້ອງເຂົາຕິດກັບນ້ຳບໍ່ ອົງນ້ຳ ກໍເລີຍສະບາຍໜ້ອຍໜຶ່ງເນາະ. ສະບາຍໜ້ອຍໜຶ່ງ ເອົາທໍ່ໄປຕໍ່ເອົາ. ຫົວແຈະ ຫົວແຈະ ເກີມແຕກ. ໂຊຍ ພາສາຫວຽດເອີ້ນແນວໃດກໍ? ອັນນີ້ນະ ເກີມແຕກ ເກີມແຕກ. ຄັນເປັນເຂົ້າໜຽວຈະແມ່ນໂຊຍ ເນາະ ໂຊຍ. ອັນນີ້ຄືເກີມແຕກພາສາຫວຽດນາມ. ເກີມແຕກ. ອັນນີ້ຄືກາ ພາສາຫວຽດນາມ. ອັນນີ້ນ້ຳມັນຫຼາຍໂພດເນາະ. ບໍ່ເປັນຫຍັງ ອາບືນີ້ຈັງເລີຍອະ. ມີເຂົ້າກິນມື້ໜຶ່ງສາມຄາບ. ມີຄວາມສຸກກັບ ມີຄວາມສຸກ ຊີວິດຕົວເອງ ມີບ້ານຢູ່ ມີພໍ່ມີແມ່ ຕ້ອງການແຄ່ເທົ່ານັ້ນແຫຼະຄົນເຮົາ. ແມ່ນ. ບໍ່ຕ້ອງໄປ ບໍ່ເຈັບບໍ່ປ່ວຍ ໂອເຄ. ແມ່ນແຫຼະ ບໍ່ຕ້ອງໄປໂຫຍຫາແບບວ່າເກີນຕົວນະ ແມ່ນບໍ່? ແມ່ນ. ຄືຄົນເຮົານີ້ແປກເນາະ ຫາເງິນ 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 ແລ້ວກໍ ບໍ່ໄດ້ໃຊ້ເງິນ. ບໍ່ທັນໄດ້ໃຊ້ເງິນ. ພະຍາດມາກ່ອນ. ພະຍາດມາກ່ອນ ແລ້ວກໍເຮົາແບບໄປອັນນັ້ນນະ ໄປທາງອ້ອມນະ ຄືແທນທີ່ເຮົາ ຄືເຮົາຢູ່ບ້ານນອກບ້ານນາແບບນີ້ ເລື່ອງເຂົ້າ ເລື່ອງນ້ຳ ເລື່ອງຜັກ ເລື່ອງໝີ່ ມັນຍັງປູກກິນເອງໄດ້ເນາະ. ແມ່ນ ບໍ່ຈຳເປັນ ບໍ່ຕ້ອງເອົາເງິນໄປຊື້. ຄົນເມືອງເຂົາກໍຫາເງິນເພື່ອມາຊື້ສິ່ງນີ້ຄືກັນ. ແມ່ນ. ແຕ່ວ່າເຮົາບໍ່ຕ້ອງໄປຫາທາງລັດ ມາທາງຕົງໆເລີຍ ປູກກິນເອງ. ແມ່ນ ເພາະວ່າຄົນລວຍບໍ່ໄດ້ໝາຍຄວາມວ່າມີຄວາມສຸກສະເໝີໄປ. ເຂົາມີຫຼາຍແນວຄິດກວ່າເຮົາ ມີຮ້ອຍພັນແນວຄິດ. ເຮົາແມ່ສະບາຍ ໃຊ້ຊີວິດໄປວັນ ໆ. ໃຊ້ຊີວິດໄປວັນ ໆ ບໍ່ຕ້ອງຄິດມີຫຍັງຫຼາຍ. ບໍ່ຕ້ອງຄິດຫຍັງຫຼາຍ. ແຄ່ນີ້ຄ່ະ. ຊີວິດ ອັນນີ້ແຫຼະຊີວິດ ຊີວິດຂອງມື້ນີ້ດີກວ່າຂອງມື້ວານກໍດີແລ້ວ. ແມ່ນ. ບໍ່ຕ້ອງຄິດຫຍັງຫຼາຍ. ຄືໂດຍສະເພາະແບບຄົນໄວລຸ້ນ ມັນມີແບບຄ່ານິຍົມນະ ບໍ່ວ່າຄົນລາວຄົນໄທ ຄືຮຽນຈົບແລ້ວຕ້ອງເຂົ້າໄປຢູ່ໃນເມືອງກຸງ ຢູ່ໃນເມືອງ. ແມ່ນ. ໄປເຮັດວຽກ. ຄືຄົນບ້ານນອກບ້ານນາຄືເຮົານີ້ ຕົ້ນທຶນມັນດີຢູ່ແລ້ວ ມີແບບມີທຳມະຊາດ ມີທີ່ ແບບພໍ່ແມ່ມີດິນເປັນຫຍັງໃຫ້ນະ. ເຮົາມາສ້າງເນື້ອສ້າງຕົວຢູ່ບ້ານກໍໄດ້ຄືກັນ ສຳລັບຄົນທີ່ແບບບໍ່ມັກງານໃນລະບົບເນາະ. ແມ່ນ. ຜູ້ໃດມັກແບບວຽກປະຈຳອີ່ຫຍັງກໍຕ້ອງໄດ້ເຂົ້າໃນເມືອງ. ແຕ່ອ້າຍຍັງເວົ້າແທ້ໆ ບໍ່ຄ່ອຍມັກ ມັກຊີວິດແບບນີ້. ອັນນີ້ຄືກັນ ຄັນຖ້າເຮັດວຽກນຳລັດຊິ ບໍ່ແມ່ນດູຖູກເດີ ແຕ່ວ່າເງິນເດືອນອ້າຍກໍເບິ່ງລ້ານປາຍ. ຄືລືມບອກ ສຳລັບຄົນໄທທີ່ໄມ່ຮູ້ເນາະ ຄືເງິນເດືອນລາຊະການຢູ່ຝັ່ງລາວນີ້ປະມານຕົກຢູ່ເດືອນລະປະມານ 5,000 ບາດ. 5,000 ເນາະ. ລ້ານກີບກວ່າໆນະຄະ. ລ້ານຫ້າ ປະມານລ້ານຫ້າ. ລ້ານຫ້ານັ້ນຖືວ່າສູງແລ້ວນະ. ປະລິນຍາຕີ. ປະລິນຍາຕີ ໃຊ່. ປົກກະຕິກໍຖ້າເປັນຊັ້ນສູງເນາະ ຖ້າເປັນຊັ້ນສູງກໍລ້ານສອງ ລ້ານສອງ ລ້ານສອງ ລ້ານເອັດ. ໂອ້ ໂອ້ ໜູວ່າໄມ່ພໍໃຊ້ນະ ເນາະ. ໂອ້ຍ ຊື້ເຄື່ອງສຳອາງກໍໝົດແລ້ວແຫຼະ ຄືບໍ່ໄດ້ດູຖູກນະ ແຕ່ວ່າມັນ ສົມມຸດອັນນີ້ ຊື້ມົມຈິວກໍຈິ ບໍ່ໄດ້ດູຖູກເງິນແບບຄົນທີ່ເຮັດວຽກ ຫຼືວ່າເຮັດທຳງານປະຈຳ ຫຼືວ່າທຳງານໃນລາຊະການ ແຕ່ວ່າ ແມ່ນ ໃຜມີແບບວຽກປະຈຳລາຊະການຫັ້ນດີ ໝັ້ນຄົງ ແຕ່ວ່າຖ້າມາເບິ່ງໃນຊີວິດຈິງ ຄືແບບເວົ້າແບບບໍ່ໄດ້ເວົ້າດີ ບໍ່ໄດ້ເວົ້າແບບໃຫ້ດູດີນະ ເລື່ອງວ່າບໍ່ພໍໃຈ. ແມ່ນ ໆ ແຕ່ວ່າກໍຍິນດີນຳທີ່ແບບມີວຽກເປັນ ມີໜ້າມີຕາໃນສັງຄົມ ມີໜ້າມີຕາໃນສັງຄົມ ໄດ້ຢູ່ສະບາຍ ໄດ້ນຸ່ງເຄື່ອງງາມເນາະ ນັ່ງຢູ່ຫ້ອງແອ. ກໍສ່ຳນັ້ນ ກຳມະກອນຫ້ອງແອ. ເອົ້າ ກິນນ້ຳ. ອີຈູບສອງອັນນີ້ ບໍ່ໄດ້ຈູບ ໄມ່ຈູບຄ່ະ ແຕ່ໜູກິນໄມ່ໄດ້. ເປັນຫຍັງ? ກໍເຂີນພີ່ຄ່ະ. ເຂີນທຳໄມລະ ກິນເລີຍ. ເອົ້າ ກໍເສຍຍິນເທື່ອຕົວລະເນາະ. ສຸດໆເລີຍ. ເອົາອີກຈອກໜຶ່ງ ເອົານ້ອງກິນກ່ອນ. ກໍເຍອະໄປຄ່ະ. ເຢັນຮອດໃຈເລີຍ ເພາະວ່າມື້ນີ້ຮ້ອນອີ່ຫຼີເນາະ ມື້ນີ້ເນາະ. ກິນເຂົ້າແບບຝອຍໂດນໂພດຈົນ ເຢັນສົດຊື່ນ. Thank you. ໄມ່ເປັນໄລຄ່ະ. ອີ່ມບໍ່? ອີ່ມລະ. ຄລິບນີ້ເປັນຄລິບທີ່ຕັ້ງໃຈມາລົມກັນໂລດເລ່ນນະ. ແມ່ນ. ລາກຍາວໄປປະມານ 30 ນາທີແລ້ວ ເກີນແລ້ວ. ໄມ່ເຖິງມັ້ງ. ດຽວມື້ໃດວ່າງໆ ເຮົາຈະໄປຖ່າຍຄລິບນຳກັນ. ຢູ່ບ້ານດຽວກັນ ແຕ່ວ່າບໍ່ຄ່ອຍໄດ້ເຫັນໜ້າເວີຍ. ອ້າຍຄຳສີມັກເກັບໂຕ. ເກັບໂຕ ເປັນຄົນສັນໂດດ. ອ້າຍຄຳສີເປັນຄົນມັກເກັບໂຕເນາະທຸກຄົນ ຄືແບບ ຢູ່ບ້ານ. ແລ້ວກໍຊ່ວງນີ້ກໍພໍ່ບໍ່ສະບາຍເລີຍ ໄປໃສບໍ່ໄດ້. ດຽວເຝົ້າເພິ່ນ ຄືເພິ່ນກໍເຮັດໜ້າທີ່ຂອງລູກໃຫ້ດີທີ່ສຸດແລ້ວກໍ ແມ່ນ ຕອນທີ່ຍັງມີເວລາ. ບໍ່ຮູ້ວ່າເພິ່ນຈະໄປມື້ໃດ. ບໍ່ຕ້ອງເວົ້າແນວນັ້ນ. ກໍມັນ ຄວາມເປັນຈິງມັນເປັນ ແບບນັ້ນ. ໄປບອກແນວນັ້ນນຳອີ່ແມ່ບັດນີ້. ບອກໄວ້ວ່າກຽມໃຈໄວ້ ຈົນບີເຈືອກ ຈົນບີ ຈົນບີຈຶ່ງເທີນເຈືອກ. ຍິງມາ ກຸງຄົງໂຕດເອົາ. ເວລາກຸບວນມາເນາະ ແອງກຸງນ້ອຍເຈືອກເລີຍ ເກວນ. ດຶງກໍເບົາຢູ່ເທຈື່ ຄືບ່າວແມ່ລະ ແຍງໆລະ ເຊີນໆແຊະແຂວະໂທຍ. ອັນນີ້ຕົວເອງໄປເວົ້າວ່າ ລໍຖ້າແຕ່ເວລາທີ່ແບບຈະໄປ. ເປັນໄລຍະທີສາມແລ້ວ. ແມ່ກໍບໍ່ມີກຳລັງໃຈ. ເພາະຍ້ອນຫຍັງ? ເພາະວ່າກັບມາແລ້ວຕອນຕື່ນເຊົ້າມາໄປຊື້ໝູນີ້. ລໍຖ້າ ກໍເລີຍຈຳເປັນເນາະ ຈຳເປັນນະ ຈຳເປັນໄດ້ເວົ້າ ຄືໄດ້ກຽມໄວ້. ໂອເຄ ສຳລັບຄລິບນີ້ກະມີປະມານນີ້ແຫຼະເນາະ. ດຽວມື້ໃດວ່າງໆ ເຮົາຈະໄປຖ່າຍຄລິບນຳກັນເນາະ. ໂດຍ. ຜູ້ໃດມັກແລ້ວກໍຢ່າລືມກົດໄລກົດຕິດຕາມຊ່ອງອາຄານ້ອຍ ແລ້ວກໍຢ່າລືມເຂົ້າໄປກົດຕິດຕາມຊ່ອງຂອງ ມີໂຕອາຄາເກີງ. ຕິດຕາມໄດ້ເນາະ. ດຽວເຮົາຊິອັບເດດວິຖີຊີວິດບ້ານໆຂອງເຮົານີ້ແຫຼະ ໄລຟ໌ສະໄຕງ່າຍໆຂອງເຮົານີ້ ໃຫ້ທຸກຄົນໄດ້ເຫັນກັນເນາະ. ໂດຍ. ບາງຄົນທີ່ເຄີຍຢູ່ ເອົາເປັນວ່າມື້ອື່ນຫຼືມື້ຮືເນາະ ຄັນເຮົາມີເບິ່ງແຕ່ເວລາເນາະ. ໂອເຄ ເບິ່ງຕາມສະພາບ. ບາງຄົນທີ່ເຄີຍຢູ່ບ້ານນອກບ້ານນາແບບນີ້ ແລ້ວກໍໄປທຳງານໃນຕ່າງປະເທດ ຫຼືວ່າໃນເມືອງເນາະ ຖ້າເບິ່ງຄລິບແບບນີ້ອາດຈະຜ່ອນຄາຍຄວາມຄິດຮອດຄິດເຖິງບ້ານກໍໄດ້ເນາະ. ຢ່າລືມກົດຕິດຕາມຊ່ອງອາຄານ້ອຍ ແລ້ວກໍຊ່ອງມີໂຕອາຄາເກີວເນາະ. ໂອເຄ ແລ້ວພົບກັນໃນຄລິບໜ້າ. ບາຍບາຍບູ. ບາຍບາຍຄ່ະ. ເອີຍ ໜ້າຮັກຂຶ້ນທຸກມື້ທຸກມື້ເວີຍ. ກັນນີ້ເຢເດີຄ່ະ ກັນນີ້ເຢ.